อาตนาโดนิ2568ก็สาธุกฤตท่องต้องอย่าง68นี้วะกองนาวิจกุเยณ2068ปีออกุลา28เนี่ยมาลีได้ฤดาจีปิยุณิขยายปิยุณิမျိုးเนี่ยอ่องชันตายัวธรรมดายาตาสนะเซ็นเตอร์ธรรมฤดีมาธรรมตบะธรรมโยจ้องหนอยีတွင်ศีลจิ้มบะปิโลอติ ธรรมบูชาอธุธรรมตะเป็นเวไนชังกุมยุณภัพพิบาญาหมู่ท้าฤกโกตั้นสุอุมานันมมตาหมองสีไลนนชวยปจีกัมพิวเตอร์ปันโดลงงานมีตาสุเนโกไซอมเนมานันเขมเมจีตาไซเกคันไซคัมปัน ตมีนันอิอิไคชวยกัมโบสะชันโยยะสาตอไสมีตาสุโรอิอวัฏฐะทานะธรรมทานะဖြစ်ဖြင့်ဟောကြအပ်တော်အရှင်လက်လက်ငရဲကြသူအကြောင်းတရားတွေတနာတော်ဒီနေ့ညတော်သဘင်ခန္ဓာကိုရှင်ဘုန်းတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုံပြုကတိကျခွဲ့ဆိုအပ်တော် วันนาปนามะอาทิตะกถาโกยุสุปุโสจึงဖြင့်สันติญาณอ๋อโยกัมปะกอติหิปิยัมปะมียังกาลังกรณโตอดิทุกขรานิเขรังกโดโลกหิตายานาโทนะโมมากรุณิกัตตะตัตตาโยนาโทวินิยะญาสวาตัตตวาอิ ฉันนาสีบาลุลาดองดะกงปองคาทะภิญนาถมีญาจินศีลโดมยัพพยาติกัปปังโกติหิปิกรีกะบาอะเยด้วยตินชาโดภิญโนแลอัปเปมียันยีด้วยไตตาพอพยาจึงงามะสวนไหนมาโต กาลังลิอติฉิใต้นี่ก็ว่าชีจาโตกาลัปปะโลโลกหิตายะตัตตะโลกะอิอโจสีบะอโลงาอติโตเกราณีองค์สาอัตถะฉิและอิงกามิตรจีมาตมีตานินตถาสนิสัญญีหุเจติถะเวงาด้วยอสุอลุนเคยโนปุโรโก กระดองพยาพิยันยีตันจูกุปอาถุตโตมูยาติภิเวเขรันละฉิเมลุงอัตตะสงเนยะณะลุงไสวังกุรออิเปมัญญินโตกะโดบวะตะนันจิ่งพะมะสวายอดโตมูเกยะชาลิภิมหากรุณีกัตตะตัตตะวะมะยะยินเวตาเกตุตะนาฉิกขิมากรุณาศีลผิดโตมูโต ตัตตนะตัตตวินิยามะสวาตัตตวาอิฉันทาสีปวาโลลาดองดะกุมปองคาทะภิญนาถามีญาทุศีโนมยัพพยานโมอยู่ติเปียงเปาะมังโกลยอฤกรออยู่จุสิโกจินติอัตถุเบวะดุ စင်စစ်မဲ့သွေးဖြစ်ပါစေတည်းအရှင်လက်လက်ငရဲကြသူလောကမှာထူးထူးခြားခြားအရာများဟာတစ်ခါတည်းမှာဖြစ်ပေါ်လာတတ်တယ်အများနဲ့တော့ဖြစ်တာမဟုတ်ဘူး အဲ့ဒီထူးထူးခြားခြားဖြစ်ပေါ်လာတဲ့အခါမှာလူတွေဟာမယုံကြည်နိုင်လောက်အောင်ဖြစ်တတ်တယ်ပေါ့ဒီကနေ့ခင်မှာလည်းပဲရှိပါမယုံကြည်နိုင်လောက်တဲ့အဖြစ်ပြက်တွေဆိုတာရှိလာတတ်တယ်ရသော်ဗျာဟောကြားတဲ့ငါ50ဇတ်တော်တွေထဲမှာကြီးလိုက်လို့ရှင်အရှင်လက်လက်ငရဲကြသူလို့ဆိုနိုင်တဲ့ပုဂ္ဂိုလ်တူတွေ့ရတယ်လို့ပဲအရှင်လက်လက်နှက်ပြေရောက်သွားတဲ့ပုဂ္ဂိုလ်တွေလည်းရှိတယ်ပေါ့ အဲ့ဒါတွေဟာခဏခေအမြင်နဲ့ပြောမယ်ဆိုရင်တော့မဖြစ်နိုင်ဘူးလို့ငြင်းကောင်းငြင်းနိုင်လိမ့်မယ်။သို့တော့လက်တွေ့ပြနိုင်တာတော့မဟုတ်ဘူး။
sarema madan tin thara madan tin thara ha yamayanga di mashi be ne di pong pyin tabo myu pyo da myu lo ma hou phu loka ma thu thu cha cha yamayanga phit lat tat de so da kane khit ma le ma yong chin nai law de a chet de shi kane khit paw ye tha de the ma be တချို့လူတွေဟာမိန်မောသွားတဲ့အချိန်မှာငရဲရောက်သွားတဲ့လူတွေရှိတယ်။ရဲ့အတော်ကြာမိန်မောပြီးတော့ပြန်ပြီးတော့တတိလဲလာတဲ့အခါမှာပြန်ပြီးတတိလဲလာတဲ့အခါမှာသူပြန်ပြောပြတာလေ။သူဟာပဲရောက်ခဲ့တယ်ဆိုတာလေပြန်ပြောပြတယ်ဇလန်းလေးတွေရှိတယ်ပေါ့။အဲဒီလိုမတန်းလေးတွေရှိတာကိုထောက်မယ်ဆိုလို့ရှိရင်တော့ဒီအရှင်လက်လက်ငရဲကြတယ်ဆိုတာလေမရှိဘူးလို့မပြောနိုင်ဘူး။ဘာကြောင့်လဲလို့ဆိုရင်အရှင်လက်လက်နှက်ပြေရောက်သွားတဲ့ပုံကူတွေကိုလည်းငါ90ပါပေါ်ပြတ်ထွက်တာရှိတယ်။သို့တော့လူသားတယောက်ကနှက်ပြေရောက်သွားလို့နှက်ဖြစ်သွားတာတော့မဟုတ်ဘူး။လူသားဟာလူသားပဲ။ဒါကတော့ဒီသက်ရှိတရားတွေတူအနေနဲ့အကနေ့ခေတ်မှာဆိုလို့ရှိရင်အရှိကျွန်းနောက်ကျွန်းတောင်ကျွန်းမြောက်ကျွန်းလို့ပြောနိုင်တယ်ကျွန်းကြီးလေးကျွန်းဆိုတာအဲ့ဒီကျွန်းကြီးလေးကျွန်းကိုဒီကနေ့ခေတ်အယူဆပြောမယ်ဆိုလို့ရှင်ဂျပန်နိုင်ငံကိုအရှိကျွန်းလို့ယူဆပြီးတော့အမေရိကန်တို့ကိုနောက်ကျွန်းလို့ယူဆတယ်အိန္ဒိယနဲ့ဒီဘက်နိုင်ငံတွေကိုတောင်ကျွန်းလို့ယူဆပြီးတော့ဟိုးမြောက်ပိုင်းကမြောက်ဝင်ရိုးစွန်းနဲ့နှီးတဲ့နိုင်ငံတွေကိုမြောက်ကျွန်းလို့ဒီလိုယူဆပြီးတော့ရှာတွေးသမျှပြောကြအရေးကြတဲ့စာတွေလည်းရှိတယ်ပေါ့နော်အဲ့တော့လူပြေဆိုတာမြို့မတော်ခပန်းမှာရှိတယ်ပြောမယ်ဆိုရင်စာပေအရာပြောကြမယ်ဆိုလို့ရှိရင်မြို့မတော်ဆိုတာဒီကမ္ဘာမြေကြီးတစ်ခုလုံးမှာအမြင့်ဆုံးနေရာကိုမြို့မတော်လို့အဲ့တော့မြို့မတော်ကြီးရဲ့ခပန်းမှာလူပြေဟာရှိတယ်လို့ဆိုတယ်။မြို့မတော်ထိပ်မှာနတ်ပြေရှိပြီးတော့မြို့မတော်ရဲ့အောက်ခြေပင်လယ်ထဲမှာအတုရာနတ်ပုံရှိတယ်လို့သူတို့ဆိုတယ်။တရဝရီရဲ့အသက်ရှင်တည်နေမှုဆိုတာအလွန်ထူးခြားတယ်ထူးဆန်းတယ်။ဒီနေ့ခေတ်တည်းမှာ UFO ဆိုပြီးတော့နော် Unknown Flying Object ဆိုတာUFO unknown flying objects မြင်တဲ့လူတွေကမြင်လိုက်ကြတယ်သို့တော်လည်းခဏိထိအတိပြုတာတော့မရှိဘူးပေါ့နော်ပကံပြားပြန်ဆိုပြီးတော့ပြောနေကြတယ်အဲ့တော့လောကကြီးဟာထူးဆန်းတာတွေတော့အများကြီးရှိတာပဲအများကြီးရှိတဲ့အတွက်950ဇတိတွေမှာဖတ်ကြည့်လိုက်မယ်ဆိုရင်အရှင်လက်လက်ငရဲကြသွားတဲ့လူတယောက်ရဲ့ဇလန်းကတော့တော်တော်ထူးဆန်းတယ်သူဟာအချင်းကြကြငရဲဒုက္ခခံရပြီနောက်ဆုံးတော့လေငရဲမှဆက်ပြီးတော့တေဆုံးသွားတာတော့ဖြစ်တယ်ပေါ့အရှင်လက်လက်ငရဲရောက်တာသူတယောက်တည်းနဲ့မကဘူးနောက်တူဦးလည်းရှိသေးတယ်အဲ့တော့လောကကြီးဟာအဖြစ်အမတန်မှထူးခြားတယ်လို့မယုံကြည်နိုင်လောက်တဲ့အဖြစ်ပြက်တွေဟာရှိလာခဲ့တယ်အဲ့တော့ဒီနေရာမှာလူသားတယောက်ဟာနတ်ပြည်ရောက်သွားပြီဆိုလို့ရှိရင်နတ်ပြည်ကယာတိဥရုနဲ့လူပြည်ကယာတိဥရုတူညီမှုမရှိဘူးတူညီမှုမရှိတော့လေလူတွေဟာသူတို့လုပ်ခဲ့တဲ့ကံစွမ်းအားတွေဆိုတာရှိတယ်ကံစွမ်းအားရှိသည့်အတွက်ကြောင့်ဆိုင်ရာယာတိဥရုနဲ့တင့်တော်တဲ့အချိုးကျနော်ယာတိဥရုနဲ့မျှတပြီးကြာရှည်စွာနေသွားနိုင်တဲ့အနေအထားမျိုးတွေလည်းဖြစ်လာတယ်လူသားတွေမှာနတ်ပြည်မှာတော်တော်ကြောင်းအောင်နေတဲ့လူသားတယောက်အကြောင်းကိုတော့မန္တာတုဆိုတဲ့စကြဝဠာမင်းကြီးလို့ပြောတာအဲ့ဒီမန္တာတုဆိုတဲ့စကြဝဠာမင်းကြီးဟာလူရဲ့တက်တန်းအသင်ခြေထီးအောင်ရှေ့ကြတယ်အဲ့ဒီခေတ်ကာလမှာလူပြည်မှာလူတွေရဲ့ကာမဂုဏ်အာယုန်ချမ်းသာတွေနဲ့တင့်တင့်ရောက်ရဲခြင်းမရှိသည့်အတွက်ကြောင့်သူဟာနတ်ပြည်ကိုတက်သွားတယ်။နတ်ပြည်တက်သွားတော့သ
ตัวเยบงเชิงกันเชิงเนาะตะจำไม่นี่อ่ะขี้จุเออนั้นสุบิเมลุญาติหาดูริโหลีซ่าได้สรแล้วเว้ยซาบิเด้มาชิตัวจำไม่นี่ก็อุยินถั่วต่อมั้ยวีเซนดาเยทาจิก็ตัดต่อมั้ยสุยลุบิเว้ยก็แล่บิแล้วฉิเด้ตัวลีซ่าได้ดูริโหลีซ่าดูริอ่ะน่ะชิโคนะกะไอ้มาลุเปลี่ยนชิโค ว่าจังลีซ่าน่ะเนาะบดุโหชิโคดาเนาะไม่ได้คําเยกะหัตถะปุญญะกะราตีละหนตออุปัตตะกะธรรมีนัตตารังโปเตนติเตนมัตตามิมัณฑลิมัณฑลินัตตายะเมโหตะจำไม่นี่อ่ะผีดามีตาสุบัวมาหนีพี่รอกุตุกัมปุรีลุ่นนี่จะเด้ติยาทะภิญชาจั่นพี่รอมีตาสุโหจุยมวยนี่จ้ะ ทีละชื่อเด้พระญาติอาตังกาเยรณาต้องมาสิกะโกกวยเด้เอริอุปัตตการิโหงาแลอุฉิดาโตอ๋อเอ้อไรนี่แหละเวมัตตันเนี่ยมาชื่อนี่เนาะบ่เว้เนี่ยเนาะดาริยะเยี้ถ่าไม่ชื่อบ่ฮู้เนาะพี่กัดต่อเด้มาดิโลมัตตันเนี่ยมาเยี้ถ่าหลุตาริเยอเสมญหมู่เยี้ถ่าไอ้มา บรรดาดุสรเสจุริมินีหาตะตั้งก็เลยอลุนศีรณัฏฐิยောက်ตัวนัฏฐิยောက်ตัวได้ครั้งตู้เยปุพพันตนะเฉยนี้หาเลยเว้ยเปลี่ยนเลยกองเปลี่ยนเลยตัวไหนเนี่ยตูอ่ะตะตั้งอลุนศีรณ์ด้วยจังตูนัฏฐิมาณีได้เฉยตะจำไม่นี่อ่ะเคยอุจุสโจวิดาวรินานัฏฐิโหตะเวสีคว่ออกเลยสู้เลยไอ้คว่ออกถ่าตูอ่ะ ไอ้หลูอุชุบนี่ได้เฉยมาตะจาบอง36หยกตีซ้องตัวแกไปเนาะตูอ่ะไม่ตีได้อูไอ้หลูตะตั้นฉิได้บัวမျိုးเลยฉิตัดเอหลูတွေอ่ะทูชาลาไปဆိုလို့ရှင်ณတ်တွေเนี่ยตาไอ้หลูตะจาบอง36หยกตีซ้องนี่ที่ตูอ่ะไม่ตีပဲเนี่ยနောက်ဆုံးมาตูโลภကိုအရှိန်မသတ်နဲ့ သူနဲ့ပူးတွဲပြီးတော့အုတ်တဲ့တရားစီကသူကအာနာသိမ့်မှုစိတ်ကူးလာအဲ့ဒီမှာသူ့အမားပဲတော်ရိသာနတ်ပြေကိုသူတယောက်တည်းအုတ်ချုပ်ခြင်းနဲ့ဟိုကလည်းကန်နဲ့နတ်အစစ်အဲ့ဒီမှာသူ့ရဲ့ဒေါသအကုသို့ကလောဘအကြောင်းပြုပြီးတော့ဒေါသနတ်ပြေကိုတခုတည်းအုတ်ချုပ်ခြင်းလားဆိုတာလောဘ တရားမင်းလက်ရှိအုတ်ချုပ်နေတဲ့တရားမင်းကိုရှင်းပြချင်တာဒေါသလောဘဒေါသဆိုတဲ့အကုသို့ကသူ့ကိုအကျိုးပေးလိုက်တာချက်ချင်းဘုံတော်ကိုရောကြပြီးလူပြပြန်ရောက်သွားတယ်အဲ့ဒီမှာပဲသူဟာသိဆုံးသွားတယ်ဒါဆိုတာမန္တာတုဆိုတဲ့စကြဝဠာမင်းကြီးဟာလူပြည်ကနေပြီးနတ်ပြည်ရောက်ပြီးတော့အုတ်ချုပ်သွားတယ်ဆိုတာမှတ်တမ်းရှိတယ်ပေါ့အဲ့ဒါလိုပဲ ခုတ်တိလာဆိုတဲ့စောင်းသမားဟာဖះလောင်းပဲစောင်းပညာအထွတ်ထွတ်ရောက်အောင်တက်ထားတော့တပည့်လို့သူကစိန်ခေါ်တော့စိတ်ညစ်တယ်ပေါ့သူကလည်းအကုန်သင်ပေးလိုက်တော့တပည့်လို့သူကငငယ်ရွယ်ရွယ်ဆိုတော့တပည့်နဲ့ပြန်တီးရမယ်ဆိုသူကမရှင်းနိုင်တာပါတော့ဆိုရုပ်ရည်ကမရှင်းနိုင်ဘူးလေဆရာကတကြီးပြီးအိုးနေပြီတပည့်ကနုနုပြူပြူ စတိုင်ကြကြနဲ့အတီးပြိုင်ရမယ်ဆိုရင်ဆရာဘယ်လိုမှတပည့်ကိုမရှင်းဘူးသူတင်ပေးလိုက်တဲ့ဟာတွေကလည်းအကုန်တက်ပြီးသားသူ့ပုံစံအကုန်တီးနိုင်တာဆိုတော့သူကစိတ်ညစ်ပြီးတော့သူ့ကိုယ်သူတေဖို့ပဲစဉ်းစားတဲ့အချိန်နတ်ကနေပြီးတော့ကဲမပြီးတော့ပြိုင်ပွဲကိုသူကအနိုင်ရလိုက်တယ်ပေါ့အဲ့ဒီအချိန်မှာစောင်းတီးပြိုင်ပွဲအပြီးမှာတရားမင်းကသူ့ကိုဖိတ်ခေါ်သွားတယ်ဆိုဆို ဖေကုန်တော်ပြီသူလည်းအရှင်လတ်လတ်နတ်ပြေရောက်သွားတယ်ဟောနောက်တခါနေမီမင်းကြီးဆိုတာလည်းပဲအရှင်လတ်လတ်နတ်ပြေရောက်သွားတယ်ဆိုတာမှတ်တမ်းနေရှိတယ်ဒါတွေကဟိုတာရိဏဇတ်မှာတာရိဏမင်းကြီးကိုလည်းပဲနတ်တွေကတွေးကြလို့ဆိုပြီးတော့နတ်တွေကလာပြီးတော့ပင့်ခွန်သွားတယ်တာရိဏမင်းကြီးကလည်းပဲအရှင်လတ်လတ်နတ်ပြေရောက်သွားတယ်အဲ့ဒါလို့ အရှင်လတ်လတ်နတ်ပြေရောက်တော်တဲ့ပုဂ္ဂိုလ်တွေဟာမှတ်တမ်းနေရှိတော့အရှင်လတ်လတ်ငရဲရောက်တဲ့လူမရှိဘူးလို့ညင်းမို့ရခက်ပြန်တယ်ပေါ့နော်မတူညီတဲ့ဒေတာတွေ
ကောင်းရတဲ့ထူးခြားတဲ့ကံကြမ္မာတွေကြောင့်နတ်ပြည်ကိုရောက်သွားတယ်လို့ရောက်သွားတဲ့အခါသူတို့ရဲ့ကံဆွမ်းအားနဲ့ရာဒီဥရုဒံတို့ဘာလို့ခဏကြီးချင်းနေပြောင်းလဲပြီးတော့ဖြစ်ပေါ်သွားပြောင်းလဲပြီးတော့ဖြစ်ပေါ်သွားအဲ့ဒါနဲ့ပဲနတ်ပြည်မှာတဏ္ဍာရှိကြကြအေးလူတွေသာ နတ်ပြည်ကိုရောက်ဖို့တာမဟုတ်ဘူးတရားမင်းကြီးမကားလူလေတော့ကသူ့စာတာဆိုတဲ့ဇနီးကောင်းချောင်းချောင်းချားမှာပြိုင်မာလေးဖြစ်နေတာဟာနေပြီတရားမင်းရဲ့အစွမ်းနဲ့နတ်ပြည်ကိုခေါ်သွားလို့သူလည်းနတ်ပြည်ရောက်တဲ့ပြိုင်ကလေးပဲပေါ့အဲ့ဒါလို့အရှင်လတ်လတ်နတ်ပြည်ရောက်သွားတယ်မှတ်တမ်းတွေကရှိတာနော်ရှိတော့အခုဒီကနေ့တော့ထူးထူးခြားခြားမိတ္တဝေနကဆတ်ဆိုတာ အရှင်လတ်လတ်ငရဲရောက်သွားတဲ့ဒုတိယငါးငါးဆယ်ဆက်ထဲမှာလေးရာနဲ့၃၉ခုမြောက်ဖြစ်တဲ့ဆက်ဇာတကရိဟာမြတ်စွာဘုရားဟောကြားပြီးတော့မှတ်တမ်းတင်ထားတဲ့ဇာတကရိဟာ၅ရာနဲ့၅၀ရှိတယ်၅၅၀လို့ဒီလိုခေါ်လို့လွယ်အောင်ပြောတော့လဲပဲဒီကနေ့ပါဠိစာပေမှာ၅၄၀နဲ့၉၀ 950ပဲရှိတယ်950မပြည့်ဘူးပေါ့နော်50ခုနှစ်ဆက်30လိုနေတယ်အဲ့ဒါကိုပကံက950စင်ကွင်းနေဆိုတာရှိတယ်ပကံဖျားတွေမှာ950စင်ကွင်းနေမှာဇတ်30ဖြည့်ပြီးတော့950အပြည့်ထိုးထားတာလည်းရှိတယ်လို့စာအုပ်တွေမှာဖတ်ရတယ်ပေါ့နော်ပကံရောက်တဲ့အခါလေ့လာကြည့်ပေါ့ စာတကစင်ကွင်းနေရှိတဲ့ရွှေစည်းကုံမာလာအနန္တမာလာတခုရှိပေါ့နော်အဲ့ဒါလို့950ဆိုတဲ့ဇတ်တွေဟာရှေးရခင်ကတည်းကအခုလိုပတ်တန်းရှိလာတဲ့အထက်ပဲထူးထူးခြားခြားလေးရာ39ခုမြောက်ဖြစ်တဲ့မိတ္တဝေနကဆတ်မှာဒီပုဂ္ဂိုလ်ဟာအခုတို့အလွန်ကြီးမားပြီးတော့ အရှင်လတ်လတ်ငရဲရောက်သွားမှုတယ်ငရဲရောက်သွားရတယ်သူဟာမိဘစကားကိုနားမထောင်တဲ့အပြောဆိုခက်တဲ့လူငယ်တယောက်ပဲကဲသူဇလန်းလေးကိုစပြီးတော့ကြည့်ရအောင်ဒီဇလန်းဖြစ်ပေါ်လာတာဂေါတမဘုရားရဲ့လက်ထက်မှာတော့မဟုတ်ဘူးကတ္တဝဘုရားရဲ့လက်ထက်ကကတ္တဝဘုရားပွင့်နေတဲ့အချိန်ဗာရဏတိပြည်မှာဂရိရှိစေကျော်ရတဲ့ တထေးကြီးရှိတယ်အဲ့တထေးကြီးမှာတာတူထွန်ကတိသားလေးကိုမိတ္တဝိနကလို့နာမည်ပေးထားအဲ့ဒီပါရဏတိကတထေးကြီးနဲ့တထေးကတော်ကြီးတို့ဟာဖရာတရားကိုကြီးညိုလို့ကတ္တဝဖရာကိုကိုယ်ကိုစိတ်ကတဲ့ဥပဒကလေးဖြစ်ပြီနောက်ဆုံးမှာဖရာတရားတော်ကိုနာပြီးတော့တောတပံပုဂ္ဂိုလ်တွေဖြစ်ကြပြီးပါတွေကအလွန်ကောင်းတယ်တောတပံဖြစ်နေကြ အဲ့ဒီအချိန်မှာလူတွေရဲ့တက်တန်းကိုကြည့်လိုက်မယ်ဆိုရင်အနှစ်2000တန်းလို့ခေါ်တယ်အသက်2000တန်းမှာတက်တန်းရှိပြီမဲ့လို့လူတွေရဲ့စိတ်ဓာတ်ဇယိုက်ဝါဒနာဆိုပြောလို့မရဘူးเนาะဆုတ်ကတ်မှာဆိုးလာတယ်လို့လည်းပြောလို့မရဘူးဥယျာဉ်များလာတာလို့တော့ပြောလို့ရတယ်ပေါ့เนาะဆုတ်ကတ်မှာဆိုးလာတယ်လူဆိုတာလူပဲဘယ်ခေတ်ကလူပဲဖြစ်ဖြစ် အစိုးနဲ့အကောင်မမျိုးရှိကြတာတက်တန်းရှိတဲ့လူတွေမှလည်းလူဆိုးကတော့ရှိတာပဲတက်တန်းတူမှလူဆိုးတွေရှိတာမဟုတ်ဘူးသို့တော်တက်တန်းတူတဲ့အချိန်မှာလူဆိုးဥယေကရာခိုင်နှုန်းများလာတာလို့တော့ပြောလို့ရတယ်နော်အရင်တုန်းကအလွန်နှဲပါတယ်အခုတဖြည်းဖြည်းရာခိုင်နှုန်းတိုးတက်များပြားလာတယ်လို့တော့ဆိုလို့ရတယ်ကတ္တဝဘုရားပွင့်နေတဲ့အချိန်တက်2000တန်းရှိတဲ့အချိန်မှာတောင်မှပဲ မိတ္တဝိနကဆိုတဲ့လူငယ်ဟာမိဘစကားကိုနားမထောင်တရားတရားမရှိဘူးကိုချင်းသီလနဲ့မပြည့်စုံလူငယ်လူငယ်ပြီးပြီးပျော့ပျော့နေတယ်မိဘပြောတဲ့စကားလုံးဝနားမထောင်အဲ့ဒီလူချစ်ကန်ကန်နေတဲ့လူငယ်တယောက်နောက်ဆုံးမှာဖခင်တထေးကြီးမျက်ွယ်ပြုတ်သွားတဲ့အခါ
တတိယရောကြီးတူရဲပဲကြာဆုံးမတယ်တတိယရောကြီးကအမေဆိုတာဒီအဖေတဲ့သာသမီတွေကိုပို့ချစ်တတ်တယ်ပေါ့ခြေကုန်ရအားဖြင့်ပြောမှာပို့ချစ်တတ်ပို့ချစ်တတ်သာသမီတွေကလည်းပဲအမေနဲ့အဖေဆိုရင်အဖေကိုနည်းနည်းကြောက်တယ်အမေကြတဲကမီးဂယုစိုက်ချင်ဘူးအဲ့တော့ဒီမိတ္တဝေရကဆိုရကောင်းအမေပြောတာလုံးဝနားထောင် အမေကတော့သူ့ဖေမရှိတဲ့နောက်သူ့သားလေးကိုလိမ္မာစေချင်တာပေါ့ဒါအထုံးစံပဲလူဆိုတာဒီတိုင်းပဲကိုယ်သားလေးလိမ္မာစေချင်တယ်ငါသားရဲ့ကြောင်းသွားပါဖះကြောင်းသွားပြီတရားနာပါအလှူဒါနတွေလုပ်ပါသီလတွေစောင့်တည်ပါတရားဓမ္မနာပါလိမ့်လိမ္မာမနေစမ်းမှာနဲ့နားချနားမထောင်နားမထောင်နားမဘလောက်ပြောတာတော့ဆို ခရီးကြီးပြဇပ်ပိတ်တာမပြောနဲ့တိုက်ကလေးနေမယ်ဆိုတဲ့ပုံစံမျိုးပြန်တယ်အဲ့ဒီအပြောမျိုးကိုဘုန်းကြီးတို့တခါတော့ကမိယထာနဲ့ခရီးသွားနေတဲ့အချိန်မိယထာနဲ့ခရီးသွားနေတော့ဘူတာလေးတစ်ခုဂျာဘူတာတစ်ခုမှာမိယထာရက်တယ်ရက်တဲ့အခါမှာဆင်းရဲလောက်ကန်စားတော့ဈေးရောက်နေတဲ့သာမိနှစ်ဦး အမေနဲ့တမီးနဲ့စကားများနေတဲ့သဘောရှိတယ်။ဘုန်းကြီးတို့ရက်တဲ့တွဲနဲ့သွားပြီးတော့အန်ချပညာ။နော်အန်ချပညာဆုံး။သူ့မိရပါပြောတယ်တော့မသိဘူးမကြလိုက်ဘူး။ခတ်တိုးတိုးဆိုတော့အဲ့တော့တမီးလုံးတဲ့ပုဂ္ဂိုလ်မျက်စောင်းထိုးပြီးတော့ရှာမရှိနဲ့တော်လုံးစားတာတော်လုံးထာကိုစားတာပေါ့တော်လုံးစားစားနေတာမဟုတ်ဘူး။ကိုယ့်ကိုရှာစား။ ရှာမရှိနဲ့ဇပ်ပိတ်တယ်အဲ့တော့အမေလုံးတဲ့ပုဂ္ဂိုလ်ကကိုယ့်ကိုယ်ကလေးထိုင်နေတာကိုမြင်ခဲ့ရတယ်စိတ်မကောင်းစရာဒါကနေခေနော်ခနေခေတော့မရှိဘူးလို့ပြောလို့မရဘူးလေအမေပြန်អော်တာတွေအများကြီးရှိတာပဲပြန်អော်ရုံနဲ့မကဘူးခုဆိုလို့ရှိရင်ဒုက္ခပေးတာတွေထင်အောင်ရှိတာအခုမိတ္တဝေနကလည်းပဲကသဗ္ဗဘုရားလက်ထံမှာအဲ့ဒီလိုအမေပြန်អော်တဲ့အစားထဲမှာပါတယ် ဘာမှလာမပြောနဲ့အကြရှင်သူအမေပြစ်ပိတ်တော့ပြောတယ်အမေကတော့မလျှော့ဘူးငါသားရဲ့ဒီနေ့ဥပုံနေ့မင်းចောင်းသွားလိုက်ပါမင်းចောင်းသွားလို့ရှင်ငါငွေတထောင်ပေးပါမယ်ငါသားចောင်းသွားတယ်ငွေတထောင်ပေးမယ်ဆိုတော့သူဟာခေါင်းညိတ်တယ်အဲ့ဒါကြောင့်ငွေရချင်တာကိုခေါင်းညိတ်ပြီးတော့ ကျောင်းသွားတယ်သူ့မိရတော့အော်ကျောင်းရောက်သွားရင်တော့ငါသားလိမ်မာသွားမှာပဲစိတ်တွေပြောင်းသွားမှာပဲသူတို့ထင်အေးကျောင်းသွားပြီးတော့တနေရာမှာတရားသာမကြားရမယ့်နေရာသွားပြီးတယောက်တည်းအဲ့ဒီမှာအိတ်ပြီးတော့မနေ့မိုးလင်းတော့ပြန်လာတယ်ရှင်းတော့ကဥပုသောင်းတယ်ဆိုတာကျောင်းသွားပြီးတော့တညာလုံးနေကြမနေ့မိုးလင်းမှပြန်လာအဲ့မနေ့မိုးလင်းတော့ပြန်လာသူ့မိရတော့ ဆွန်နေဟင်းနေချက်ထားတယ်ငါသားလိမ်မာလာပြီညတရားဟောဖို့ကြီးပြင်းပြင်းလာမှာအဲ့တော့ပြင်းလာတဲ့အခါမှာဆွန်ကတ်ဆရာရှိအောင်ဆိုပြီးတော့အမေကကြိုတင်ပြင်ဆင်ချက်ပြုတ်တာဟိုလဲရောက်ရောသူတယောက်တည်းပေါက်တာပေါက်လာတာနဲ့ဘယ်နဲ့လဲငါသားတရားလေးနာပြီးတရားဟောတဲ့ကိုယ်တော့မပြင်းငယ်ဘူးလားဘာလို့ဖို့လဲပေါ့ခရိုင်ပြောနေကြအတိုင်းပြောပြီး ခမည်းကြီးငွေတဲ့ငွေတထောင်ပေးမယ်ပေးငွေအေးပေးပါမယ်မင်းစားလိုက်ပါဦးညာဥပုသ်ဆောင်ထားတာစားနေပါအားမရဘူးငွေယူပြီးပါစားဟောငွေတထောင်တော့ကိုသူ့ရှေ့မှာချပေးချပေးပြီးတော့ကဲစားစားဟောဒီမှာငွေတထောင်အဲ့ဒီကြမှာမင်းသားစားတယ်ငွေတထောင်ရတဲ့အခါသူကစီးပွားရေးတမစီးပွားရေးလဲရှာချင်တာငွေတထောင်ကိုအရင်နှိလုပ်ပြီးတော့စီးပွားလုပ်တယ် မကြခင်မဲ့သူကသိန်း20လောက်ရတာအမြတ်စီးပွားအရှာတော့အကောင်းသားပဲငွေတစ်ထောင်ကိုအရင်နှိပြုတ်ပြီးရှာလိုက်တော့မကြခင်မဲ့သိန်း20ရတာအဲ့မှာသူကအားတက်သွားသူ့မိရဖြစ်တယ်ငါသားရဲ့ဒီအိမ်မှာရှိတဲ့ပစ္စည်းတွေကမင်းပစ္စည်းပဲဘာလို့ရှာနေမှာလဲမရှာနဲ့မင်းလူကျင်နာလူကျောင်းသွားသီလစောင့်တီ တရားဓမ္မနာအဲ့ဒီအလုပ်ပဲလုပ်ပါမင်းစီးပွားမရှာချင်မှနဲ့လို့ပြောမရဘူး
Shamawe. We didn't say la yala de cut to Balole. Dinangama siwashara de poobido. Pinlake yi chatambio. Nangaya chataniba dobi, a young willow. Aidonga Conde Sligi, she do. Pinlake you ran Conde Sligi into life. Pinlake you chatan. A me look to that, daddy, mew mew chat, and Adam Dormande, Pinlesura, Madame Andy and Yare, Mondai, Nile, Side, Pinlesura, Kamami, and Lamami, Pinlega, Truariale, Alunsure, at a long person, he ponied me into a pair, Mayahu, to a two shaman, so you. Anyway, they more dead water. A me looked at Pukua, let's swab you, a dentar, a cajano, a me who told you don't leave you, Trotto. In Ajim and Yaro, a me looked at Pukua. Did I ever say again, change it upon? Do you? The more dead one. No, a little looked on, we don't. Takaka, we are let take a lung at the yaw, ship it. It the more dead one. Pure the gun, I'm down. No, Biba old soga. Shy poke two chick beetle. Demo dead one. Demo twelve. Benedigo chat deck come. Eddie kicker. Pindy chat the body arrival. No. Benedema. Through the water, lead them all year. But you shall win it. Chow chat, hallelujah. Demoji and she would wallow me out, so they need have you yawn. Edelu yawn, Lucian, Eddie Kickaro. Binlet Nadi Puzoja, Pataja, Potavadira, who? Eddie Magahu, did them over, ma. Magana Ludia Balade, Luyoma Balade, Eddie Luyoma, Mecha, Mesu. Them over, ma. Balade Ludi, Mecha. Mangamu agu do cima dan dudiau cak. Amnya ada kah meyau sejauh ke alam mana ya? Mana ide kah? Biang biang biru, tahu je intiri naida tu juga meya bang. Tu juga meya bang dek kah? Ke? Mencai ne meka me suriyo. Temu bawa sene balan ne. Pang liu aucha biru. Ay pang monte biru miota kah? Le demo ye set pi lo ywet lwin twet twa tu ne we de le we twa tu ga lo she chang tin ya myo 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 pi lo twa de naw song ma pin le de so da chun ni chang song le de shi tat bo so india nai ga pin le be phit kaung phit ba le india tamoudra be phit kaung phit le ai di ma chun le de chun pin le de ga chun so Indian Nagamale Juni, Yashirahu. Kaneke Mazarosh, India down by Ma. Mola Dites, Nangan Shirley. Mola Dites, Mala di Ba. Mala di Ba, sorry. Namehu, Kolaideka. Mala di Lu Koyama. Mola di Lu Kolaido. Now Naya Luru, Uroba Luria, Koradai, Mola di Pietor. Maro Maladiba. Now the car, Eddie Shiva Nachile de Cajaro, Lingadiba. Lingadiba with Rudy that called Legdi Lucor. Legdisa, Lingadiba. Lingadiba. Now by Jaro Uroba Vega Jujo Luria, Silo no Cojavia. Silo Mani now Kuro. Yamariaro di Hu Lucor. Now, by Jaro, Tiri Lingalo, cook and they call it Jome. Eddie Jonangani, she did. Jonangani, so at the Karaka, ye out young daughter, the Karaka, ye won't ball at a muria. Joni, so she did it. I don't make our way in a gal upon a mule child at the girl. Mule Dwabido. Jonga laid to Joma Dwabido. Then, for you to Tiri Lingama, Nidonga. Kapuro baga, yelo tari, pinle ne,
कन्ने पाए पिनले ने क्वा वीरे कन्ने वीरे ठीदारी मा तुरोहा ओ पसोंडो गारु फाना बोनो ऐरी चे मा मोनाई मी बिरो कन उप्यामे याऊ नहीं जा मोनाई मी बिरो लाइनी ने चीबी पादोरा पादोरा उपोयीरो निरोगा लूने से ऐसे लाऊ तेरी लेंगा भी याऊ लाबुरे ऐरी ऐलो याऊ लारे लूरे रे तो शो सोलोशे ती वलोंने टलोंने म्यो लाबीरो तेरी लेंगा म्याऊ पाई चपना लो खोले चम्बे को ताते ऐ चे मान तमें इधर बोले शीले ती पिनले ये तो बोल फ्लाइंग पोटा सरो तो फिर भी कंकट तोर कंकट तोरो फ्लाइंग पोटी टन चामुलु कं जाओ तोरे कम कम ओले डलायो तो बोलना तनाले ठोचे बीरो तू उपने पन बीरो मेरे का दुबारा मजोड़ा तो तो कंगाऊ ने ना तू ये ऐसा होने में बमागुई चट्टान ले रखूं पाला ऐसा जी रहा तो बोलना दी रहा और अब बमावे सुविरो क्रिश्चियन जाऊं चर्च देखूं पोपी ठाने ऐसे याने भी सो याने सदै बीरो कुलमु याऊं तादरु ब्याव ब्याला लिपो ना ऐसे लो याऊं ना रा कुराइन टू के लिपो ऐसे पेनले रे मासुरा टिलो बेटा वो इन्हें कहा ले पहले रे म्यों पातौरा चौली तो चौमो यावता ऐ चौमो मातू डेप्पी रो चीरे काम पारी ट्वीरो उन्होंसो पर मां चौली है चौंगे लीट कुटु ट्वीर ऐ ट्वीरे काम पंबे माने तादा नाना पंगुजी री पंबे माने शीत ऐरी मां वे मारी का पेटा पेटा मां ले उसी ऐ चौमो डलाई रे का तू कं कौन दौर तन्या उगो दौर सांग लाई रे कं लिट माये जिया ऐ विमानी का जी डा पंबे मान सिने सी याव दौर रे का हो गा तू गो जो मुझे सांग शॉप बीटा तबान लो जा रे का जा रो ऐ विमान सिने या जी का मारी सो तू रो तबात चाना तू का खाया रे तबात तू का खाया रे कुदो आउ दो गो जो लो ला रे का अगुदो लोटे ले याव ये नहीं दुखा खाया कुदो लोटे ले ले याव लोशी चन्या दादा दिया ले तो ठीलोरी आले साधने मासी ले बोनो ऐरो तुरु हाँगे ये खाया रो मैसूरे दुखा खाया मैसूरे चेमा तू मागे रे दिमावे नी ये साथ यारे ले सी ले बो तब जाये तुरु प्याला में लो सुरा तू गाते याव ठे बीमा रे पाउलीबो सीबी ऐ जोंगाने ख्वाब्यान योंतु ख्वारे काजरो नाउ जोंग ऐली तो जोंग द्वाते म्याने ऐली टूटिया जोंगलीबो द्वाते ने काजरो गोई बेमा जी रखु द्वाते ले प्यूप्यू पूवू ने गोई बेमा ट्वेरो ऐली मा डेची लाइडा वे मारी का बेटा मा सियाओ सीले ऐचा ऐ दुरो अदुगो सांसाओ बेठा बीरो जोंगू ठारे ตรุก็เลยไปท้องซะมั้ยทุกข์ขันธ์แม้อแห่ยောက်တော့ตรุอาลงชื่อเอาสลงถั่วตัวได้ทุกข์เดียวแท้จันทร์เนี่ยสัพพีดีมาณีผู้มาจาแก่ไปมั้ยตูหาไม่ณีผู้เนาะตูใส่แท้มาเทนเนี่ยงาปรมะ 4 ยาจะโทรลงอ่ะตีนนี่ปอกตะตีนลงโทรไล่ได้กันตะบ้ามันไม่เข้าทุบเอ้อล่ะอยู่ตะตีนลงอกုံโทรปิดเอ้อล่ะหลอมาสรว่าจี้ฉีลาตัดเด้อปอตูก็รอตั่วไล่ตาเอ้อชื่อหยอกก็คีถั่วตัวได้อาคามาตูก็ชื่อเสร็จปิ๊ดพองลิ้นเนี่ยเหมียวเปียนเนี่ยตัตติยะจ้นตะคู่ยောက်ตัวแล้วไอ้นี่มาปรมญาณี ปรมญาณเนี่ยปี้ได้ไบ้มันตะคู่ยောက်ตัวไอ้นี่มาจ้ะတော့ปิฏฐามะเวมาริกะปิฏฐามะ16รอบရှိတယ်သူတို့ကဆောင်းရှောက်ထားတော့အဲ့ဒီမှာသူချမ်းချမ်းသာသာတပတ်နေအဲ့သူတို့ထွက်ခွာသွားတဲ့အချိန်မှာသူတယောက်တည်းမနေတော့ဘဲဆက်ပြီးခရီးထွက်ပြန်နေတော့နောက်စတုထကျွန့်ရောက်တဲ့အခါကျတော့ရွှေဘိမ့်မှန်
ตรุญญาณเอริมา 32เนี่ยยาวสิชวยไปมานี่ตรุหาแล้วเวฉันทะขันธ์ธาตุได้อแห่มาฉันจันทะธาตุเนี่ยตอนแล้วสิ้นทุกข์ขันธ์ธาตุได้อแห่ยาวลงสิทุกข์ยาวจับญาณเนี่ยบ่เอริเฉยมาดุติยอกแท้ดุหาเนี่ยราเปลี่ยนเลยสุบิ่ดตรงเส้นเนี่ยยาวสิได้ชวยไปมานี้โหส่งขวาไปแล้วเป็นสมะเหมี่ยวจ้วงเหงะตะคู่สิโหดูยาวสิตาแล้วเนาะ โลภะเยทุกข์ปัตตนาเลยปาเรอเมสกานามท้องนาเยอกุโตอลุติลุกขะราตอดะบันผิดเดมีบะโหสอกาเกราเนาะมีบะโหสอกาเรสุเรเนี่ยมาอเมก็ตีละชิเลเลปูบิ่ดอเป็ดตันเต่นเลยอเมก็รอติอเมสุเรกงก็รอไม่สอกายะหูบ่อเป็ดก็รอชิดาจิเวตลอด อเมก็โกจินตีละก้องลุษิญปูขันยาปูขันยาจောက်ต้งหมู่ค้องเนี่ยไต่ลุษิญจောက်ต้งมายมาตะลောက်ตุบันดันยาดันแจ่ปิ่มมาบ่มีบะก็ตีละชิเลเลตรุมาขันยาเลเลปิ่มมาเดปิ่ดดันตุหาตุ้ยเยอเมก็จินาเดณะลงตาเนี่ยต้อดะบันพะยาเตยตังกาโกกွယ်เดอุปัตตกะมายี อเมผิดตากะตะจองตรัตตะบันผิดตาตะจองดีโลปุคคุမျိုးကိုสอกาแก่ติด้วยจองทุกข์ทุกข์อย่างผู้ผิดละเนาะเอ๊ะเสร็จပြီးတော့ผ่องกรณีเนี่ยသူမျောလိုက်တယ်ဥပ္ပောဆောင်ခဲ့တဲ့အကျိုးလေးတွေတော့သူခံစားရတယ်ဂုံမီအဲ့ဒါတွေအားလုံး32ရောင်းနဲ့တွေ့ပြီးတဲ့နောက်မှာသူအကုသို့ကုသို့တရားတွေကကုန်သွားပြီကုန်သွားတဲ့အခါမျောလင်းချက်ကြီးနဲ့ เป็นสมาเหมี่ยวจ้วงนี่บ่ยောက်ตัวได้ตะไล่เดจ้วงหมดแต่จิแต่จิတော့ตู้เม็ดสีเด้มาบ่าตွေ့တော့ซวยโอ้ตะไรนี่เนี่ยกายันท้าพี่တော့ဝင်พောက်4พောက်สีเด้မျိုးยี้ก็ตั้วตွေ့ฮะเตหุบบ่าล่ะบ่เนาะดิโลจ้วงหมดมาမျိုးตွေ့พี่မျိုးตွေ့พี่ไอ้ดิที่မျိုးงาบะยินเลาะหยังคองใส่กูก็ใส่กูก็เนาะ ဘာပြင်လုံးပဲဒီကျောင်းကလူတွေကအဘော်ရီဂျီနီပြီးတော့ကျွန်းနေလူသားတွေဆိုလူရိုင်းနေဖြစ်နေပဲငါတက်ပြီးတော့ဘယင်လုံးမှာပေါ့စိတ်ကူးနဲ့အဲ့လိုတက်သွားတက်သွားပြီးတော့အဲ့ကျောင်းမတက်သွားပြီးတော့တကားပေါက်တစ်ခုကနေသူဝင်လိုက်တယ်ဝင်လိုက်တော့စစချင်းဘသူတွေ့လူတယောက်သူစိတ်ထဲမှာလူတယောက်သချင်းဆိုနေတာတွေ့တယ် အဲ့တော့ကြည့်နေတဲ့လူတွေပါလာမပါလာစားတယ်မပါလို့ရှိကောင်းရှိလိမ့်မယ်စတေရှိုးသွားတွေ့တာဖြစ်လာတယ်နော်အဲ့ဒီမျိုးတွေကစတေရှိုးသချင်းဆိုနေတာသွားတွေ့တာသွားတွေ့တော့အဲ့ဒီလူရဲ့ပုံပန်းတန်တန်ကိုဖော်ပြထားတာသူကပုံပန်းတန်တန်ကိုဖော်ပြထားတယ်သချင်းဆိုနေတဲ့လူတယောက်ရဲ့ပုံပန်းတန်တန်ဘယ်လိုရှိတုံးလို့ဆိုသူ ခေါင်းပေါ်မှာဂျာပန်ကြီးပန်ထားတယ်ခေါင်းပေါ်ကဂျာပန်ကြီးအမတန်လှတဲ့ဂျာပန်ကြီးကိုခေါင်းပေါ်မှာတင်ထားတယ်ခေါင်းပေါ်မှာပန်ထားတယ်ရင်ဘက်မှာလည်းပဲစီးနောင်ထားတာတွေကတကယ်ကိုရင်ဘက်မှာရင်သားရင်လွှမ်းတန်းစာတကယ်ကိုရင်လွှမ်းတန်းစာဘယက်ကြီးဝတ်ထားတယ်လို့သူစိတ်ထဲမှာထင်တယ်အဲ့ဒါ เนาะအလုံးလှပတဲ့ဘယက်ကြီးကိုရင်ဘက်မှာလွှမ်းပြီးတော့အဲ့ဒီလူကတချင်းဆိုတဲ့လူရဲ့ဒီဇိုင်းကိုကြည့်ကြည့်ခေါင်းပေါ်ကကြာပွင့်ကြီးရင်ဘက်ကြတော့ဒီရင်လွှမ်းတန်းစာအဲ့ဒါကြီးကိုဝတ်ဆင်ထားတယ်နောက်လူကိုကြည့်လိုက်တဲ့အခါမျက်နှာကြည့်လိုက်တဲ့အခါကျတော့စန္ဒကူနန္ဒာတွေလိမ့်ချက်ထားတာ ခုခေတ်မိတ်ကတ်တွေလှတယ်เนาะအဲ့ဒါတွေလိမ့်ချက်ထားတယ်လိမ့်ချက်ထားတယ်သူဟာตายရတဲ့အတန်နဲ့တချင်းဆုံနေတယ်ตายရတဲ့အတန်နဲ့တချင်းဆုံနေတယ်သူစိတ်ထဲမှာအဲ့လိုမျိုးတဲ့လေဝင်လိုက်ဟာဒီမျိုးကတဲဟုတ်ပါလားเนาะအဆိုးတော့ခေါင်းပေါ်မှာလည်းပဲအလွန်လှတဲ့ ชวยจาบวนนี้อบอมมาตินทาပြီးတော့
ไปยัดจีเลยเลเวลมาสวยท่าดีเลยเนาะเลเวลมาสวยท่าเนี่ยน่าเลเวลสันกูนั่นอะไรเล่นจันทร์ท่าเลยแต่เช่นนั้นอะไรตายอะไรท่าปีรอแต่เช่นโซนี่เลยใช่ไหมอะไรรู้ว่าเย็นๆนี่โซนี่ละโอ้โหคงเบาไปโซนี่ละเอร่าจีเลยสเตชั่นมาหูเปลี่ยนไรดีเปลี่ยนไรโซนี่เลยปงสันเนี่ยดูรับบ่เนาะ ก็เลยเด็กกูก้าวไปแล้วโซนี่เลยปงสามอยู่แต่เช่นอะไรให้บอกแต่เช่นลำดีกูเอริลูแต่เช่นโซนี่เลยเช่นนี้มาตัวเว้นตัวอะไรจ้ะฮะแต่เขาบอกล่าสุดเอริลูแต่เช่นโซนี่น่าตัวไปแล้วเงี้ยมองไปแล้วจีแต่เช่นเด็กบอกปีตัวอะไรข้ามตัวมาเยอะเฮลูขมยา เขาบอกมาปั้นนี่เรียนจาวันยูจะไปว่าโจเล่เขมยาลูกพี่เจนเนี่ยบอกทีมิวมาพี่เลี้ยนนี่เจนคนลูกก็มีลมยูตัวเด็กเอร์ตัวยาวนี่นะตัวมีสีเหลืองโอ้แต่ละเงยเอสุดเลยเงยมีอูยาวเนี่ยเนาะคนลูกก็เด็กเอร์ก็จาวันมาบุตัวมีสีเหลืองมาจาวันลูกเจนนะเขาบอกมาเต็นท์เอาเสจีก็เขาบอกมาเนี่ยพี่เสจีลูกเลยเนี่ย เขาอยู่ยิ่งเช่นนี้อายุเรียนนี่วิโรชิบชับไปอายุเรียนว่าเช่นช่วงทั้งลูกไม่ยาวเลยเว้ยที่ชีนเอาท่าอะไรกูตัวแต่แกกูเชื่อว่าดังสาจีไปยังจีเซนท่าอะไรลูกตัวเสียเท่าไหร่เนี่ยคงว่าอเมริกาลูเลลูโง่นี่เราตัวแต่เช่นนั้นลูกเช่นแต่แกเราอเมริกาลูเลเนี่ย เดี๋ยวข้าอยากรู้คงบ้านนี่เราตัวอากาศรู้เทนี่เปล่าเนาะเมื่อสิ่งมาตัวบีตัวเมียเนี่ยเมียกูอ่ะเด็กแกงเงียบีอ่ะเงียบขันนี่อะไรรู้ตัวเมียนะตัวตัวตัวเมียเมื่อสิ่งเรามาสูรุษีโอ้ของอ่ะตัวรีสีจ้าวีรอมีนาดีละสันกุนันนาดีเล่นท่าอะไรรู้ตัวเทน่ะมาตัวเย่เย่เมียนับเย่มาตัวเย่เย่รู้นี่ละ อเมริกาลุลีออบิงโอจูนี่เราเวทัวตั้งเช่นนั้นเราเอาไม่ได้เอริลูเช่นนี้ยาวปีรอตัวตั้งไงเจ้เมื่อก่อนผมว่าจับวันยาสลายนะงับปีว่าสุราคนลูกตู้ใส่จีบเฮลูดาจับวันมาหอบผมจับวันมาหอบผมถ้าเดินเอาเสจี อ่าไม่เป็นไม่มาเป็นเจ้าหน้าเอาเลี้ยงเบี้ยนี่ละมาไม่เป็นเจ้าหน้าเมียงานเลี้ยงเบี้ยนะหมดละงานเมียน้าเวจับวันนี้เวลาละสุดรอเงี้ยขันนี่อะไรหงเงี้ยได้สิกะไปรู้ด้วยมีดูสิเอ็นที่กองเล่งานรู้สูเรกองพิลาวเทนะงานรู้เช่นจามีเนี่ยดูเลยสวีเมนต์เราลูกเชนยอสวีรอกขโมก้า ปุ่มมันส่วนหนึ่งพิจารณาอยู่ตุลุเชิงจานุพิจารณาตัวเขาเนี่ยเขามองมาแล้วพิจารณาไกลเลยเดชใช่ไหมเต็นท์เสียจีอ่ะเอลูเอเรกูเลทเฮปาลาโรย่อสวีโรเขาหมดเต็มไปเนาะเขาหมดเลยย่อย่อเต็นท์เสียงกันเลวาลีโอเอริจารามาอเมริลูลีฮูกองไปย่อตัวเราสมศรีโรย่อตัวเอริจารามา ตัวหาสเตชั่นจีนี่แหละมาพูดสุดาอุตวะปั๊บทัดเนาะเอเชียนั่นแหละเงี้ยยาวตัวเลยสักอะไรก็เยอะเอเรื่องไม่ได้เว้ยเนี่ยก็เป็นสมัยเมื่อช่วงเอลีตะคุบมาเงี้ยเด็กเขาตัวหาคันซานี่อะไรบ่เออเอเรื่องเช่นนี้มาประตูมาเลยไม่สิ่งเราตัวเดียวเท่าไหร่โอ้เห็นยิ่งอยู่นี่เลยอารมณ์ทุ่มยิ่งเว้ยเนี่ยเปลี่ยนตัววิ คนรู้เลยเปล่าตัววิเงียดาเปล่าตัววิไอ้หนุ่มอะเงียมันตีบีโร่ตัวฮะอารมณ์กูเจ้าอยู่เนี่ยเสียเด็กขายเนี่ยตัวฮะยงทะลุไม่ยาวอันนี้ทารกูยาวแล้วไอ้ที่ใช่ไหมไอ้ที่จอมบอมะเงียดีที่ได้รู้เล่เล่บีโร่จีเดียวกับสุนันจีอาชีตัวเช่นนี้เนี่ยตัวฮะไอ้ยกสุนันจีอะ ไอ้ที่จมอลาบีโร่เล่บีโร่จีอะถ้าตัววารีกู
ลูกตาတွေကလှဲကြည့်တယ်လို့နေမှာပေါ့เนาะငရဲခါတဲ့တရဝါတွေကတော့ဒုက္ခရောက်တာပေါ့နတ်ကတော့သူကသူ့အကုသို့မှမရှိတာအဲ့တော့သူကလက်ပတ်ကြည့်လက်ပတ်ကြည့်တော့အဲ့နတ်ကြီးမြင်တဲ့အခါမှာသူကမေးတယ်သူမေးတာမေးကုန်လေပါမေးတော့ဆို Sadhu dwara mita naka nagara ayatan dana bakara dakali pop sheep eater me galebe tanlu majore me the rainy galebe a mean needy katare or road up a dee road to the me came papa and bagatamaya dakali bone to the outema Horilu, dry yi cut tarbido, Benny arma, Paulu miala on, Lam ye gine, de salt tare, Tumu, be so tare, Tim yu girema, tu yalara, Tu barimia, magonari, look at lule, Pajam tu dinia, yaw adale. Shogosota ji who made her, no? That be a be hit up, Dwara. Oru do the me yata ti so nga kle de kaung ko phan pi lo laung yai ne the tha de lo tu le be di myo de ma laung pai mu ko khan ne ya ba de de ki ma dikarana yakha sakka vinihato hata ba chao tu khaw mo ma le be a mye ran yai phyat ni de chut lo ma ya lai de tin nong set ji ha Two congo, copia nida. Two congo, sharp you. Amiran do capi nida. D. They know said jiha. Two congo, my patch on lane the other lay. Eddie, Shogazona jigo, me like the cutter. Shogazona jia pure, too cheap. Landa, the dad, the hatta, ni. A dee ka ni with the dee. A new Kamagana Yadina was an antama nagari. Two genare calling a cora. A sweet old harling with the thing yadunga. With thinness a yare a chain yoga. A juicy wow low lade a me years ago nam tongue a booty. Najab your Nam Tong a wood. A meam look on Esser so loaded. With the inner say yara and a china kina, magina hooded. No, Eddie's a gaw, Malina gave wooded. Now the car Lingi, the motor, Beckhandi. When a giji with Dobian Ed, Dore come. The Tagara apathetic. When a giso. Along Anieri Pione. Along Anieri Miare. Eri Blink Penekiji Piatandoa. Piatandoare Chema. But my junge Leo Donga. We maniga jetama, Leo ne tweet. The Casabi Doreca, we maniga jetama, Dudia Jum, she on a tweet. E. Eriani now Daddy a Jumo Yaude Kaja, such a on a tweet. Stoda Jumo Yaude Kama. Those in the yawn and tweet. A day son, second mother all. Eri nama minchi nothing nebo. Majina pu, she sepido me trellager. Trellager ha, isa hadada, bodata, second bemedi madagi. May it loba lonchi marebo. Tweet are ye gone dear than a inar in jinabi niama. Many wood. Loba, chilon di dreja. Loba now light bido, twiddle twinja, twiddle twinjane. She said, Twilight air come. Ting a yemu, me yawn, I said. Nature be me yawn again. Tegara to Dwaraha. Loba yawn y mobu, a good doer, don't be it. Erigo, me yawn, do a kind need at the bomb, no? Erilu Upri Witala, Tukpura. Esa, with the dark, Gamini. Najiga do, dear horror.
ลบาสระเบรมมาไม่ปี้กูกว่าเลยไม่มาทาไม่รู้จริงเดียวมาไปอุปริวิตาล่ะลบาสระอาการนี้แค่เดนเนาะตะคุยยายเนาะตะคุยโลจิมยายเนาะตะคุยยายเนาะตะคุยโลจิมยายโลจิมลบเบรมมาไม่สมูเด็ดดุบปูระปี้กูแค่เดลบาสระเบรมมาลบาปี้กูไอ้สาววิตาตากามิเดี๋ยวพี่ปี้เปลี่ยนตัวลบาเย็นตัวเปลี่ยนตัว ไปหาเพียงตอลอบีไปหาเพียงตอลอบีโดไม่ใช่เด้อโลจินนี่มาเอ้อะไรลูกลบาเจ็บเปี้ยนมาเยซาดาลูกไก่สันติเตหวนติสักกะดาริเนาะอะไรลูกลูจินเสียรีมะลาลีลีลูจินสิทธิ์ติเนี่ยลบาเนาะไล่ลีลีเอริปุคคุมิโอข้าวหมอมาฮอดิโลตินุสักกะยောက်ลาตัดเด้กว่าเมฆข้าวหมอตินุสักยောက်ตาเอ้อล่ะเมลบาจีโลลบาจีโล ไม่ยาวละปะหุบันดาอวะหายะเมฆันอัปติวิคิยาเมฆะกระเรชิสะจวนวาระตะเทศาဖြစ်တယ်အဲ့ဒီစီစိန်ဥစ္စာတွေနဲ့မင်းနေနိုင်ရဲ့တန်းနဲ့ကုသကောင်းမှုတွေလုပ်ပြီးတော့နေနိုင်ရဲ့တန်းနဲ့အဲ့ဒီလောက်များပြားတဲ့ပစ္စည်းဥစ္စာတွေကိုမင်းစွန့်ပြီးတော့မစင်မကျင်တဲ့အန္တရာယ်များတဲ့ခရီးကိုမင်းထွက်ခဲ့တာဟုတ် นาเจียละตนาเลยเมนดีมลาเตมูเรมลาเตเนเนี่ยเมนลาเกราโหเมกันอัปติวิคิยะเมมะเซซามะสัญญะเมเนดีคยีโกเมนลาเกราเอริดีคยีชอกเคลุเยตันเสตันอะตินคัตตาเตหวนติสักกะตาริเอริลุมะตวาเตเนแลนนี่โกมะสินมะจิน ตั้วถัดเดปกโกริข้องหมอมฮอดิโลตินุเซยောက်ลาถัดเดแม่หามะสินจีนน่ะเวตั้วเตมูนาวซ้อมมาบาเปียวเลยกัมมันตมิกขะวิปุลันสะปอกะเมนลุกเคเดอะหาริโกเมเปียนติสิ้นซ้าไลเดเมอเมโกต้นแลพี่รอย้ายปกเคเดมอล่ะเมนลุกเคเดอกุโตริเมสิ้นซ้าจี อเมโกเมสอกาแกอเมกะเมบ่มามิตรตะพยาธรรมมาไม่ย่อโหมาเอ็งอาเจ้มะเหมะลุจั่นเยชาอเมโกต้นทุยักปุบพี่รอเมนถั่วละดาหมอล่ะกุลุยักกูกูเปลี่ยนจิไล่เดวิปุลันสะบอกะเมนุมีตาสุฉันตาจั่วว้าหมู่เนี่ยอะอาจิเวเดเอ้อล่ะดิไอ้สันนัตเตวิอะนัตถะตันหิตาเมหา ကောင်းကျိုးချမ်းသာကိုမဖြစ်နိုင်တဲ့ကောင်းကျိုးချမ်းသာကိုမပေးတဲ့လောဘကိုမင်းလက်ခံပြီးတော့နေတာကိုကရိယာဝါကြံအနုကမ္ပကနာတန်တာရိတာနာတိဝတေယဆက်ကံအကယ်၍သာမင်းကိုယ်ပေါ်မှာအကျင်နာတရားရှိတဲ့မိဘရဲ့စကားကိုနားထောင်မဲဆိုရင်မင်းကောင်းမို့ဒီ အခုတော့မင်းဘာမှမတတ်နိုင်တော့ဘူးတဲ့မင်းကောင်းမော်တင်လို့ဆက်ရောက်နေပြီနော်ဘယ်လိုမှဖြုတ်လို့မရတော့ဘူးမင်းကဒီအဆင့်အထိအောင်မင်းလှုပ်လာခဲ့တာကိုမင်းကောင်းမော်ကတင်လို့ဆက်အမင်းကောင်းမော်မှလွှမ်းမိုးနေတော့မှာပဲအဲ့ဒီလိုဝမ်းနေပန်းနေနတ်ယုဂဇုနတ်ကြီးကပြောပြတဲ့အခါသူကပြန်မေးတယ်ကိဝဆုရဏုမိယက္ခ စက္ကံတိရတာထတတိဒါဖြင့်ဗျာကျွန်တော်ခေါင်းပေါ်မှာဒီသင်္นုံးဆက်ကြီးကဘလောက်ကြာကြာများရှိနေမှာတော့ဒီဆက်ကြီးကဘလောက်ဘယ်နှစ်များကြာအောင်လဲနေမှာတော့ဖြုတ်လို့လည်းမရဒုက္ခရောက်ဒီသင်္นုံးဆက်ကြီးကခေါင်းပေါ်မှာဘယ်နှစ်ကြာအောင်လဲမှာတော့ဂတိဝတ္တသဟတာနိတံမေအခါဟိပုစိတောနှစ်ပေါင်းဘလောက်ကြာကြာလဲနေမယ်ဆိုတာ ခမရာတိလောက်ပါတယ်ကျုပ်လုခဲ့တာတွေခမရာအကုန်ပြောတာအမှန်ကြီးပဲအဲ့တော့ကျုပ်ကောင်းမို့ဒီဆက်ကြီးကဘယ်နှစ်နှစ်များလဲနေဦးမှာတော့စီလဲကုံမမဟုတ်ဘူးမီးလဲပြက်မှာမဟုတ်ဘူးအဲ့ဒီဟာကနော်တရားစဲမီးပြက်လို့ရက်သွားတာမရှိဘူးလဲနေမှာပဲစီကုံလို့ရက်သွားမှာလည်းမရှိဘူးမောင်းသူလည်းမရှိဘူးကန်တယ်မှာအတိုင်းဖြစ်နေတာဟုတ်အဲ့ဒီသင်္นုံးဆက်ကြီးကတော့လဲနေမှာပဲလဲပြီးတော့သူကောင်းရစရာမ
但没爱看一部戏的，就能没人批什么事了。就个就那几个，里人里小小，阿弟的咯，不傻的咯，没得问的都拿起没。哎，阿弟弟家的老表妹妹，阿表的这个阿弟家那头呢，阿弟的咯，不傻的咯，阿谁几个瓜？你包面子没看要吗？喏。别你别也嘛比没上俺表奶母的，十干的地拉地，马喂的那当是我们不毛个的，没搞么嘛十几个白罗马票没压完呢，地带没来半牛嘛，没阿等心里头面了六铺没生产呢，地头看没看好没，那地是我们不毛个的，没心里也都白罗马没六铺地，那六公路没跑，哎罗心里了都没也加多了对不？那得是一碗八毛克的，啊！但是你弄了没？六毛毛铺，地段也弄没六公路里面。哎，这路，修个桥那几个，都不表示多少个，没单位那个，爸妈没单来弄的呢。我得让个爷嘛，地带没看的下来，阿古多也就被抓的收了些。都唱歌没喊说，没心来弄不包。哎啦，心来了，我也加钱没撇的包。哎，这路路你啦，没地乌拉路没啥事的。苦开说，喏，对着龙鼻了地嘛包，喏，对着龙鼻了地的那包，没地乌拉路说，地了地嘛包，没地乌了没修，他没地跟表哥的是干的不？没家跟对着龙鼻了都喊地嘛呗。地段人嘞，二零年嘛，特别了，我也那批养黄包，大的乌罗沙的嘛，没变着乌包。伊别说别个，第三人嘛，小个时候皮骨腿就挨打了，小个时候不玩的，没单位那个，啊，叫我表别个都干了，别说别个，俺个人撇开打的，大家我的身家表了模糊，俺个人对开为了表了他撇的包。不没得为那个说了哈，第一，俺那天嘛，路来皮皮，表呀说呀，开的也还没，后头俺来表啊开的，送嘛到南昌，啊，过来送嘛呀，南昌烤嘛嘞，大家我路烤馍嘛，等到在要来了皮的路，你说不呀，送嘛开的也还得话我讲不比了，第一没得为那个啥个，或者送嘛先皮吧嘞，哎，罗第三嘛。第阿古路，阿先来了个也加多些哈，都也米给哈，他们米给不好付，多点吧。有的嘛，过节的那些米，今年的呀个嘞，都不嘛乱七八嘞。大家我路搞么，只能说要来的提啊，苏州的我都看下了些的。大家我这些钱肯都是准备的，包路，你也都是过上要些的。Sadu Dwara Sa, Saya Namaya Sadu Dwara Sa. Sadu Dwara Sa, Meda Vinagaya, Pawane Tengan Sahu, Madan Din Biro, Pawasura, Lamadaku Yaldavi Sui, Doka Musone, Jundwe Nine, Jundwe Visure, Chaymaro, Apshi Shima Mahofu, Chayme Biro Kanjara, Apshi, Dajamuru, Chaymalonga,阿妈原来我们老派乡乡下辈，高面的龙安的老亲戚那的，出个都说阿妈原妈原来南疆我们小派的，没干那南疆没干那辈了，乡内嘛那的，常常都看的下辈，不话可以哈，乡长嘛不晓得路，过时过时